အားလုံးပဲမင်္ဂလာပါကျွန်တော်တို့ရဲ့ channel လေးကနေပေးနေရတဲ့လောကီပညာဗုဒ္ဓဓမ္မဘုဒ္ဓများကိုရှာဖွေတင်ဆက်ပေးနေတာမလို့ channel လေးကို subscribe လုပ်သွားပေးဖို့တောင်းဆိုချင်ပါတယ်မဟာဗောဓိမြိုင်ဆရာတော်ကြီးသက်တော်83တိခါတော်45ပါးကြီး1386ခုနှစ်တကူလာပြည့်ကျော်ခုနှစ်ရက်30ရက်4လ2024အင်္ဂါနေ့မွန်လယ်တနာရီ10မိနစ်အချိန်တွင်တဘောတခနာချုပ်ငိမ့်တော်မူပါれမဟာဗောဓိမြိုင်ဆရာတော်ကြီးငယ်ရွယ်စဉ်လောကီပညာလိုက်စားခဲ့ပုံကိုမဟာဗောဓိမြိုင်ဆရာတော်ကြီးနှင့်ဝိဇာပုဂ္ဂိုလ်သူများအကြောင်းအစမှအဆုံးထိအပိုင်းများခွဲ၍ပြန်လည်တင်ဆက်ပေးလိုက်ပါれမဟာဗောဓိမြိုင်ဆရာတော်ကြီးနှင့်ဝိဇာပုဂ္ဂိုလ်သူများအကြောင်းမှာဆရာတော်ကြီးရဲ့အထုပ်ပတိစာအုပ်ထဲမှကောင်းနှုတ်ဖော်ပြချက်ဖြစ်ပါတယ်မင်းစောက်ကိုဝယ်ယူဖက်ရှူရန်ခက်ခဲနေသူများအတွက်ပိုင်စဉ်အကောက်မှပြန်လည်ဝင်မြပေးလိုက်ပါတယ်ခင်ဗျာမဟာဗောဓိမြိုင်ဆရာတော်ကြီးနှင့်ဝိဇာပုဂ္ဂိုလ်သူများအကြောင်းအပိုင်း17အဘဝိမလဘူတန်ရှင်ဘဝမှယဟန်အဖြစ်ကူးပြောင်းရမှာလေအောင်မင်းကောင်ကြီးရောက်ရှိလာကကိုတော်ကြီးကိုတော်ကြီးဟာယဟန်ပေါင်ရောက်သွားပြီရန်ပောင်ရောက်ရင်ရန်ကျင့်ကျင့်ဖို့ကိုတော်ကြီးတာဝန်ပဲတပည့်တော်တို့ဝိဇ္ဇာဆိုတာကဖျားထက်လဲပူမသိပါဘူးဖျားထက်လဲပူပြီးမပြည့်ညတ်နိုင်ပါဘူးဒီတော့ဖျားရှင်ပြည့်ညတ်တော်မူချက်အတိုင်းသာနေထိုင်ကျင့်ကြံပါလေဖျားပြည့်ညတ်ချက်အတိုင်းနေထိုင်ကျင့်ကြံလင်ကိုတော်ကြီးနောက်တပည့်တော်တို့ရှိပါတယ်ဟုမိန့်ကြားခဲ့လေအဘဝိမလနှင့်ဖျားသည်တိမ်သမုတ်ပြီးစီ၍ကျောင်းသို့ပြန်ရောက်ပြီးတပတ်မပြည့်ခင်မဟာစီရိတ်သာသို့ပုတ်လွတ်တော်ဤမဟာစီသွားကွာမဟာစီကစီကံကောင်းနေဦးငိမ့်မောင်ကအင်းမလုတ်အင်းမလုတ်ငုတ်တုတ်များသာအဘေကြောင့်ဆိုသောမျိုးလေကောင်းလိုရိတ်သာမျိုးမှာတရားရခွင့်ရလန်းလုံးဝမရှိလို့တတိချဆွဲလန်းယူဆထားသောကြောင့်ဖြစ်သည်တပန်ဇေယခန့်ကြသောတိုက်တွန်းပြန်ဤမင်းမဟာစီတရားစကံဝင်လင်တရားတမကသူစီကံမှာရနိုင်နေ။ဘာမစိုးစီကံရှိတော့တိုးတက်တာပေါ့။ဖျားစကားနားထောင်ရင်ဘဲသွားသွားမျက်နာမငယ်စေရဘူးသားရဲ့။ဦးငိမ့်မောင်ကမတုံမလုတ်ကြောက်ရုံ။တညအိမ်မက်မက်ဤ၎င်းအိမ်မက်လျှောက်ထားလို့သဖြင့်အဘထံသွားရာဖျားခန့်တဲ့ဝဲအတူနေဥရစိန်တသည်ဖျားဝတ်တက်နေအဘညကအိမ်မက်အထူးမြင်မက်လာတယ်ဗျ။ဟေးဟုတ်လားပြောစမ်းကွာ။ဆိုကနားမှာနှကြက်ကိုဘေးချွတ်ထား၏။နားလေးဒီအထင်နဲ့အော်ပြောရာတူတူပြောပါကွာ။ဥပစင်လေးလက်ညှိုးထုတ်၍ကြားသွားလိမ့်မယ်ဆို၏။လက်ဆတ်တတော်ဝိဇာဆိုရာလူလိန်တွေပဲကိုကြားလို့ရကြတူတူလေးနဲ့ကြားနိုင်၏။မကြားလို့ရကြအော်ပြောတော်မှဟမ်ဟမ်ဖြင့်မကြားတရားဆောင်ဤကြားလူရာကအတွင်းကိစ္စမကြားလူရာကအပြင်ကိစ္စသည်ကြားလူရာကသူနှင့်ဆိုင်ရာဝီနီယမကြားလူရာကသူနှင့်မဆိုင်သောဝီနီယသည်စကားဆုံးသောမဟာစီလဲအင်ဂျင်တော်ပါပဲကွာမိတ်ရက်သိမ့်မကြခင်ရိတ်သာဝရန်တိုက်သွန်းပြန်ဤမငင်းသာတော့ချေ45ရက်တည်တည်သွားမယ်ပါဒီရက်ထက်တော့ပူမနေဘူးအကြက်ကင်မီဟာအေးပါကွာသွားစာသွားပါဟူရိတ်မိတ်ဤထို့နောက်မာစီရိတ်သာတို့တရားစကံဝင်သွားရောက်အားထုတ်ခဲ့ရာအတိတ်အကြောင်းပါရမီရှိခဲ့ဘူးခြင်းတရားဆက်တရားမှန်ကိုစနစ်တကျအားထုတ်နေရခြင်းနှင့်ဇေယကောင်သမားကောင်တို့ဤအမိတဟဲကိုရရှိခဲ့ခြင်းများကြောင့်ရိတ်သာပြင်ပ၌ပင်ဝဉ္ငိမ့်မောင်တည်းကြော်ကြားနေ၏တရားအတွေ့မြင်တဲ့မာစီရိတ်သာဖွင့်နေအနှစ်30အတွင်းဒီယောဂီပထမဆုံးပဲဟူ၏အဘ ayi မဟာစီဝင်ရန်တိုက်တွန်းချက်ကိုနောက်ပိုင်းမှသဘောပေါက်မိချင်45ရက်ပြည့်ချင်းအဘစီခိတ္တခဏပြန်ရာဦးငိမ့်မောင်ဦးငိမ့်မောင်လူတန်းလိုက်တဲ့မဟာစီဆရာတော်ကြီးရဲ့ကဘာလက်တရားစာအုပ်ကြီးကိုခိုင်ကငါနှစ်ပေါင်း30လုံးကျူးစားခဲ့ရတာယခုမှအောင်နေဤတို့လေအတိအလင်းမိန်တော်မူ၏အမှန်မှာအဘကကဗတ်တကိုင်း
တကဘာလုံးသာနာလွမ်းစေမည်ဓမ္မတအားပိုင်ဆိုင်သူအဖြစ်တာဝန်ယူထားရသူဖြစ်၏အဘ၏ပထမဆုံးသာနာဖြစ်သောမင်းကွန်းညစင်းထောင်စီသည်တည်ထားပြုပြင်စဉ်ကတန့်ရှင်း၏ကဘာပေါ်သာနာတင်လိုက်ခွေဟု၍အောင်မင်းကောင်းကြီးကမိတ်၏အောက်ခံကဘာလုံးပေါ်ဝဲဓာတ်တိုင်ဆိုင်ကသူဓာတ်တိုင်ပေါ်ဝဲဇေဒီတစုတည်ထားရ၏တပြည်လုံး၏ပထမဆုံးကဘာဓာတ်တိုင်ဟုမိန့်ခဲ့ဘူး၏ကဘာသာနာပြုများပေါ်ထွန်းလာစေရန်ဓာတ်ရိုက်ခြင်းပင်ဤ၌ဝိဇာရီကအုတ်ထုံတဲတို့ဖြင့်ကဘာလုံးပုံစံဖန်ဆင်း၍ဂျိုတိုင်ပေါ့ဇေဒီတဲကမှားစီစရာတော့ကဘာနဲ့သာနာပြုဘာဆိုင်လူတော်မေးစရာရှိမေးလဲမေးထိုက်စင်စင်ဝိဇာတို့ဤအသက်ပညာဆွမ်းပကသည်ရွှင်ကိုပင်ရွှေဖြစ်စေနိုင်တပံရွှေကိုပင်လင်ရေဖြစ်စေနိုင်သို့သောဘုရားသာနာတော်နှင့်သက်ဆိုင်သည့်ဌာနကိစ္စများ၌တကူးကိုမသုံးဓာတ်ကိုသာအသုံးပြုတော်မူကြ၏ထိုဓာတ်သဘောတရားများသည်တာမန်တို့သိရှိနားလည်တက်ဆွမ်းကောင်းသောအရာများမဟုတ်ဝေမြမပြည်ကြီးနေချက်မိစ္ဆာလက်အောက်မှလွတ်ကင်းပြီးတာနာပွင့်လင်းစီပင်လာမဲ့အရေးကြုံမြင်၍သာဘုမင်းကောင်သည်မာမြိုင်မှအချိန်ကိုက်ကြွားရောက်လာခြင်းဖြစ်၏အထက်ပိုင်းကချင်းအထက်ပိုင်းကချင်းနယ်ထဲမှအနှစ်30ကျော်ဓာတ်ဆင်ဖျားတဲပြုလုပ်ပြီးမှပုပ်ပါးမှအခြေပြုဖျားတဲကဇာနာပွင့်လန်းလာအောင်တနိုင်ကံလုံးတက်ဖျားများဖြင့်သာနာကိုတိုးတက်စီပင်စေခဲ့၏တချိန်ကကင်းတွေပုံကံမှုပြုပြီးတိမ့်ပိုက်လာရာရန်ကုန်မြို့တနီယာသာကြံရှိတော်၏နှစ်ဖက်တက်များအင်းစိန်၌ရင်ဆိုင်မတိုက်ခိုက်မီအဘရာကျော်ဆရာတော်ကြီးများကရင်ကက်ပန်းကက်လူပြီးရာကျော်ရင်ကက်နန်းတူယူပြီးကရင်ကိုကက်ကင်းရိုက်ပြီးတက်ဆင်ခဲ့၏အံ့ဩဖွယ်ကောင်းလာစွာအင်းအားကြီးမားသောကင်းတက်များနေရာနဲ့ရှုံးနေပြီးနလန်မထူတော့ပြီဘာသာချခင်များတိုင်းပြည်အုပ်ချုပ်ကဇာနာတော်ကြီးကမောက်ကမဖြစ်မှာကိုကြုံမြင်၍ဝိဇာမြတ်စည်းဝေးကအဘရာကျော်အားတာဝန်ပေးလိုက်ခြင်းဖြစ်၏ထိုအကြောင်းအရာများကိုအသေးစကားများဖြင့်သာပြန်လည်ကြားသိရခဲ့ခြင်းပဲဇာနာအတွက်နောက်ွယ်မှာမမြင်နိုင်သောဆွမ်းအားများနှင့်စောင့်ရှောက်ကာကွယ်နေသောဇာနာတွင်ဝိဇာသူတော်ကောင်းတွေကိုသာနာပသူရောင်တော်သောဝိဇာများနှင့်တန်းတူထားဝေဖန်ပြစ်တင်ကပြစ်တင်သူသာကိုကျိုးနေရရှာလိမ့်မည်သာနာနှင့်ဝိဇာခွဲခြား၍မရပေရန်နာရှင်စားတောင်ဆရာတော်ကြီးစီတို့အနီးနီတာဝကတို့လာရောက်ရာကျောင်းသားရောက်အထဲမှအပြန်အလှန်လျှောက်ထားသံများကြားမိသဖြင့်ဆရာတော်ကြီးအားမေးမြန်းလျှောက်ထားကြရာအေးဟုတ်တယ်တကားကြီးဘုံမင်းကောင်နဲ့သာနာကိစ္စများပြောဆိုနေတာဟုဖြေတော်မူ၏လူမသည်နတ်သည့်အဖြစ်မျိုးနှင့်သာနာအတွက်အစံကုန်ကြိုးစားနေသောသူတော်ကောင်းကြီးများပေဝေဘူးဆရာတော်ကြီးကြောက်စဲဝေဘူးချောင်းမှာသတင်းသုံးနေချိန်အောင်မင်းကောင်ကြီးကပုပ်ပားတောင်ကလပ်မှာနှစ်စဉ်သတင်းကျွတ်လေတိုင်းဝေယာဝစ္စယူနေသောတကားမကြီးကိုဆရာတော်ဖျားကြီးကပုပ်ပားအောင်မင်းကောင်စီစေလွတ်မယ်ဆို၏မောင်မစင်းကဘာမှလိုက်သေးတော့ဗျရောက်မဆိုင်အောင်မင်းကောင်ကြီးအမေစကားတကားကြီးကဘာလျှောက်လိုက်သေးတော့ဗျရောက်မဆိုင်ဇီယာတော်ကြီးအမေစကားဤဒီကိုထောင့်ချင်၍ဝေဘူးဇီယာတော်ကြီးနှင့်အောင်မင်းကောင်ကြီးတို့အရိယာနှင့်ဝိဇာနှလောအသွဲ၍ဒါနာအကျိုးတည်ဖို့ဆောင်ရွက်မိမှမလွယ်ပေတခါကဝေဘူးဇီယာတော်ကြီးရွှေဘုံမဟာအောင်မြေမှာတရင်သုံးစဉ်ရွှေဘုံမြို့ကြီးမိဟုံတောင်းလောင်မိအေးကြိုတင်မြင်တွေ့ရလေသောအခါဝိဇာကြီးများ၏လျှောက်ထားတောင်းပန်ချက်အရာအိန္ဒြေရင်လင်ကိုလမပတ်လဲရေကန်တကန်တူးထားပြီးကိုလမအနှံ့ရေတွင်းတွင်လဲတူးထားကြမလဲဗျာဟုနှိုးစော်တော်မူခဲ့၏ယုံသူများလိုက်နာရာမိလွတ်၏မယုံသူများမလိုက်နာရာမိတဲ့ပါကုန်၏တချိန်ကလည်းအင်ဂျင်ပင်၌တရင်သုံးနေစဉ်ဝိဇာကြီးများလျှောက်ထားတောင်းပန်ချက်အရာကလေးငယ်များကပ်ပေးဆိုင်တော်မှာကိုတွေ့မြင်သနားတော်မူ၍ဆယ်နှစ်အောက်ကလေးငယ်များ၎င်းတို့၏လက်သစ်ဖြင့်တိုင်ကဖြတ်တောက်ပြီးသောတမန်သားလေးများကို
लेविंग मास्वे भी या मरे भिया हु नूज़ोरो मुगे यी यों तो भी लाई ना जाया आलों भी चंदा या के जाई लेडीज यारो जी गाले तभी लों के योगा चाद भी मनाम ने चायो के मारो मुझे न्यावरी या वैसरवा कलू दो कचो इम्पे असाउं लबे सींगा तभी लोंगो के माने गेरो मुई नागन अरी आसियारो जीवन चलेंगे था लो ऐ था लोगी ऐसी इंगो लक्षण तो भी निगे यारा गो न्यामी बे सुस्वे पिट्टे निजें दी क्या मत देंगा कैंजी टाइमी तो आना ही लोगों दरा परमन ने तो चिचा ठारो मुरे माजी सियारो प्याजी गाले लोगी पिन्या देगो मत बे गे बे माजी ये दा टिठांगा जा मारन दराइने मऊजी ती साबु यं पियम यागु कोजांबी न्याजें अधेठां विंगाई सियारोजी का ठेसों वे कले टाइम बो मा निदागमतां सीप्यांडो मुने ही नियके अंजा से डीने लाजी अचेनाई कांसां यी आयों ठेनाई मेमिचोले तो अनातु लागया आ गाडामलो चिलो त्या आठों नीरा पाला नाउशन नीरा ले पजामा ले ब्यो लदीप्यं ले ठाठु सुई ठुआगा कौन मा सियारोजी मा हेडगा को अलगुलो हुए त्रिवे खयाई तबहं गेदा तो उगो नाजी का लानम जया गेदा काले के हा सुबी लदी ने ठाठु ब्याई सियारोजी मा ठगा को अलगुलो ले मैं भी तेरे नाउश अप्या पोरे नियावे हुए नियुई तबहं जादो त्याशु मनी जे मिगे तो पूबियन लादो वे नाम्या खासे योमा ठाचुआ लगा चौयो दछाओ तपियन पियन ठाला जाई सियारोजी माले तीवे मैशोने नो दीखा मी आठो है या मैं बिलाईने नो न्यासी मैं बीता आठो है इधो खाये मा तरी अम्ये पीने ही तो वे नागा दसे मा दसे तो ये पूटा लावी उगाऊंगे ते या योटिये ब्यावदारोई तो खामा ए आंधा बिगा मैं तो मुई तू जाती माँ तू अधेड़ है या आमिया भी नाउ ने मने चावे अड़े ठेंग बेंजी को भी जोड़ी है मिलाऊं जादलो ती सों दुआ जाई तू जाऊं या म्यागो त्राई ने मऊजी को उसां बिलो के यादो उठों शेंगो पिटेगा माउंटों चाई माँ सियानी माँगो ब्योब्या के जेम्पसी तू माँ जी यही दानाई त्या धमा आया था ठुजी को उन्हें मांडी न जेन डाइन डाइन या शी कंजा या के ली थी तो ना चांदो बियाव लाबी ते मजागे अबाई टाइटों चप्पे उन्हें मांडी प्यादा शेंदो यहाँ अप्पे गुब्यां यावशी तो वाली रोडी सयन शी दे डाले ईडुएं बी बाबी तो सा ये था या जेन युए जमा सियारो भियाजी लीला आजामी से हैं वैसा बुकु रुजी म्या इलोका नहीं टीशी नहीं जाऊंने ताना डूं वैसा ने ताना बा वैसा क्वे क्वे ब्या ब्या टीशी से हैं ताना डूं वैसा दुर्गा म्या आ मब्ये मामी से हैं ये वे भाई आलों में लोगी लोगों द्वारा नफ्या बीजों भी नेबंगो सामने नहीं जावा जे यकु बियोलीन माबावे ने योदन डबों साधा म्याड़ मुयें पंडित दुम्या को करते बिवारे यकु लो असोंटी जिचु बिरेड़ जेसु अटूटन शिवारे नाउ नेरी मा प्यान ट्वीचा भामे